Hello, my dear students. Today I am here with a chapter from class 2nd English. It is the 12th chapter of your book. Before we start the lesson, let me ask you one question. ཅེབ་ཊར་བོ་སི་ཊར་ཅོ་སང་གོ་མ་ངས་ཉེ་ཞ་ཀུ་ཨེས་ཅན་ཅིག་དྲིས་ཀྱི། ང་ཏང་ལ་དྭགས་སི་ནང་ང་ལྕང་མ་ཀ་ཟུག་ཀ་ཟུག་རེ་ཡོད་ཀྱག་ལེ། ཇེསེ་ཀི་ཀ་ཟུག་རེ་ཡོད་ཀྱག། ཇེསེ་ཀི་མ་ལྕང་ཟེར་ཙོགས། སེལ་ལྕང་ཟེར་ཙོགས་ཧ་ལ། ཡ་ཡུ་ལད་ཟེར་ཙོགས། ཡར་པ་ཟེར་ཙོགས། ཀུ་ཤིའི་ལྕང་མ། ཅུ་ལིའི་ལྕང་མ། སྟར་གའི་ལྕང་མ། འོ་སེའི་ལྕང་མ། ཉུ་ཏིའི་ལྕང་མ་ཧ་ལ་ལེ། ཡ་འོ་ན་ཙོགས་ལ་འབྲོག་ལྕང་ཟེར་ཙོགས། ལྕང་མ་མ་སྣ་ཚོགས་ཤིག་ཡོད་ཀྱག་ཧ་ལ་ཕྲུ་གུ་གུན། In the same way, ཏེ་ན་ཙོགས་ལ་ང་ཏང་དེ་རིང་ཀ་ཤི་མིར་རི་ནང་ང་ཉེ་ཞ་ཚང་མ་ལ་ཀ་ཤི་མིར་ཚོར་ཏེ་ཡོད་འགྲོ། ཅིག་ར་ཀ་ཤི་མིར་རི་ནང་ང་ལྕང་མ་མ་ཇེསེ་ཀི་ཨིན་ན་ཟུ་ད་ཀ་ཤི་མིར་རི་ནང་ལྕང་མ་མ་མང་པོ་ཞིག་ཡོད་ཀྱག། ལེ་ཀིན་ཏེ་ནང་ནེ་ཡང་མ་ནེ་མིང་ཅན་ཞིག་ལྕང་མ་ཞིག་མིང་ཀ་བོ་མིང་ང་ཅི་ནར་ཊི་རི་ཟེར། ཅིག་ར་འོ་ཏེ་བོའི་ཀ་ཅེབ་ཊར་བོ་བེསི་འདུག་ལེ། འོ་ཏེ་བོའི་སྐོར་ལ་ང་ཏང་དེ་རིང་སིལ་ཅེས་ཨིན་ནོག། ཅིག་ར་ང་ཏིའི་ཅེབ་ཊར་རི་མིང་བོ་ནོག་ལེ། Our Chinar Tree. ང་ཏང་ཅི་ནར་ཊི་རི། ཅིག་ར་ལེ། སོ་ཨི་ཀའུ་ཤི་སི་ཊར་ཆ་རུག་ཟེར་ན་ཅེབ་ཊར་བོ་ཨི་བོའི་ནང་ང་མ་ནེ་ཉི་མ་ཚན་ཏེ་ཡོང་འདུག་ཧ་ལ། ཏེ་ནེ་ཉི་མ་འོ་ཏེ་ཉི་མ་ཚན་ཏེ་ཞིག་གི་ཞག་ཅིག་ག་ཀ་ཤི་མིར་ལ་ཧ་ལ་ཀ་ཤི་མིར་ར་ཊི་ཅར་ནང་སི་ཊུ་ཌེན་ཊས་རིག་ཡོང་འདུག་སྐུལ་ཅིག་ག་ཧ་ལ། ཏེ་ནེ་ཀླཱས་ནང་འོ་ཏེ་ཊི་ཅར་བོའི་ཕྲུ་གུན་ལ་ཧ་ལ་ཉི་མ་འོ་ཏེ་ཉི་མ་མ་ཚན་ཏེ་ཡོད་ཅེས་པེ་ཞག་སྟེ་ཁོང་ནེ་ཕི་ལོག་ཅིག་ཁྱེར་ཏེ་ལྕང་མ་འོ་སྟན་ཅེས་སི་ཕི་ཡ་ཁྱེར་འདུག་ལེ། ཅིག་ར་ལེ། ཏེ་ནེ་ཊི་ཅར་རི་ཕྲུ་གུན་ལ་དྲིས་རུག་ཀི་ཚང་མ་ཕི་ལོག་ག་སྐྱོད་ཟེར་ཏེ་ཧ་ལ། ཏེ་སིང་པོ་ནེ་རི་ཡན་ཟེར་ཏེ་ཕྲུ་གུ་ཞིག་འདུག་ལེ། འོ་ཏེ་རི་ཡན་བོ་ཕི་ལོག་ག་ཁྱེར་ཅིག་པོ་ནེ་ལྕང་མ་ཆེན་མོ་ཞིག་དུན་ལ་ཆ་རུག་ཁོ། ཅིག་ར། ཏེ་ནེ་he was surprised. ཁོ་མ་སར་པ་རའིཛ་ཆ་རུག་ཀི་ཨི་ཙམ་ལྕང་མ་ཆེན་མོ་ཞིག་རིང་མོ་ཞིག་འདུག་ཧ་ལ་བསམ་སྟེ། ཏེ་ནེ་དུན་བེ་ཅེབ་ལེབ་བ་ཅིག་པོ་ནེ་ཁོའི་ལྕང་མ་བོ་ཨི་ཟོ་ཅིག་ལག་པ་རྩེ་ཅེས་ཅོ་རུག། He touched its trunk. ཊྲང་ཀ་ཤེས་ས་མེད་ད་ཕྲུ་གུ་གུན། ལྕང་མ་ཧ་ལ་ལེ། ཨི་ཟོ་ལྕང་མ་ཨིན་ན་ཁ་ཐོག་པ་ཨི་ཟོ་ལོ་མ་ཡོང་མི་རོ། ཨི་སྡོང་པོ་བོ་ལ་ཊྲང་ཀ་ཟེར་ནོག། ཅིག་ར་ལེ། ཏེ་ནེ་ཁོའི་ཊྲང་ཀ་པོ་ལག་པ་རྩེ་ཅེས་ཅོ་རུག། ཏེ་ནེ་ཨི་ཟུག་ཊྲང་ཀ་པོ་ཧ་ལ་ཡ་ཀ་བོ་ང་ཏང་ཕི་ལོག་གི་ཏེ་པགས་པ་ཙོགས་པ་བར་ཀ་ཟེར་ཧ་ལ་ལེ། བར་ཀ། BARK བར་ཀ། འོ་ད་ཅིག་ཉུག་ག་ཅིག་པོ་ནེ་ཏེ་བོ་ཧྲན་ཏེ་ཡོང་འདུག། ཧར་ཌ་ཡོང་འདུག། ཏེ་ནེ་མ་ཧྲན་ཏེ་ཁོ་ཀིའུ་རི་ཡས་ཆ་རུག་ཧ་ལ། མ་ནེ་ཧྲན་ཏེ་མ་ནེ་ཁོའི་ནང་ཁོ་ཀུ་ཨེས་ཅན་མ་མང་པོ་ཡོང་འདུག། སོང་ཨ་ལེ། ཏེ་ཀུ་ཨེས་ཅན་ཡོང་ང་ཅིག་པོ་ནེ། He saw the tree. ཧ་ལ། ཏེ་ལྕང་མ་བོ་ལྟ་རུག། མ་ནེ་ཀུ་ཨེས་ཅན་མང་པོ། ཏེ་ནེ་ལྕང་མ་བོའི་རི་ཡན་ལ་ལྟ་རུག། ཅིག་ར་ལྕང་མ་བོའི་རི་ཡན་ལ་ཅིག་ལྟ་རུག། And smiled at him. ཏེ་ནེ་ལྕང་མ་བོའི་རི་ཡན་ལ་སི་མའིལ་ཅོ་རུག། ཡེས། ཨི་བོ་ཨི་བོའི་ནང་ཁོ་ཨི་ཅེབ་ཊར་རི་ནང་ཁོ་ཨི་ཌའི་ལོག་བེསཌ་ཨིན་ནོག་ཕྲུ་གུ་གུན། ཌའི་ལོག་ཅིག་ཧ་ལ་ཚང་མའི་ནང་སྤེ་ར་བཏང་ཁན་ཅིག་ཙོགས་ཤིག་ཨིན་ན། ཇེ་སེ་ཨི་ཟུག་ཅེབ་ཊར་བོ་མ་ནེ་ཨིན་ཊྲེས་ཊིང་ཅིག་འདུག་ལེ། ཨི་བོའི་ནང་ལྕང་མ་ཁོ་རང་སྤེ་ར་བཏང་འདུག། ཅི་ནར་ཊི་རི་ཁོ་རང་སྤེ་ར་བཏང་འདུག། ཕྲུ་གུ་གུན་ལ་ཧ་ལ་ཕྲུ་གུ་ནེ་ཀུ་ཨེས་ཅན་མ་མང་པོ་ཡོང་འདུག། ཏེ་ན་བོ་ལྕང་མ་ཁོ་རང་དྲིས་རུག། ད་ང་ཏང་སྟན་གི་ཅི་ཟེར་འདུག་ལྕང་མ་གུན་ནེ། ཅིག་ར་ལེ། ལྕང་མས་ཟེར་འདུག། What do you want to know? ཁྱེད་རང་ཅི་པ་ཏ་ཆ་ཉིན་རག་ཧ་ལ། ལྕང་མས་དྲིས་རུག། རི་ཡན། What is your name? ཏེ་རི་ཡན་ནི་ཟེར་འདུག། རང་ངི་མིང་ང་ཅི་ཨིན་ཟེར་འདུག། ཅིག་ར་out of curiosity. ཁོ་མ་ཧྲན་ཏེ་ཀིའུ་རི་ཡས་ཆ་རུག་ཧ་ལ། ལྕང་མ་བོའི་སྤེ་ར་བཏང་བཏང་ལྕང་མ་བོ་ཧེ་རན་ཆ་ཅེས་ཤིག་འདུག། ཆེན་མོ་རིང་མོ་ཧ་ལ་རོམ་པོ། སོང་ཏེ་ཕི་ཡ་ཁོས་དྲིས་རུག། ཅི་ནར་རི་ཟེར་འདུག། My name is Chinar. People call me Boonyi in Kashmiri. I am the largest tree in Kashmir. ཨ་ཆ། ཏེ་ནེ་ཅི་ནར་རི་ཟེར་འདུག། ངའི་མིང་ང་ཅི་ནར་ཨིན། ང་ཀ་ཤི་མིར་རི་ནང་ང་མི་གུན་ནི་བུན་ཡི་ཟེར། ཅིག་ར། ང་ཀ་ཤི་མིར་རི་ནང་ང་ཚང་མའི་སང་ལྕང་མ་ཆེན་མོ་ཨིན་ལོ། ཅིག་ར་ལེ། རི་ཡན། ཏེ་རི་ཡན་ནི་ཟེར་འདུག། You have a thick trunk and broad leaves. ཏེ་ནེ་རང་མ་ནེ་ཊྲང་ཀ་གུན་དག་ས་ངས་ཟེར་ཙོགས་ལ་ཊྲང་ཀ་པོ་མ་ནེ་ཐིག་འདུག་ཧ་ལ། ཙམ་རོམ་པོ་འདུག། And broad leaves. ལོ་མ་གུན་མ་ནེ་ཨི་ཟོ་ཞེང་ཅན་འདུག། ཨི་ཟོ་ཕལ་ཧ་ལ་ཕལ་ཅན་འདུག་ཟེར་ཏེ་ནོག། ཅིག་ར་ལེ། ཅི་ནར་གོ་དེན་གོ་དེན་ཟེར་འདུག། Yes, my leaves looks like your hands. ཅིག་ར། ཡེས། ངའི་ལིབས་གུན་རང་ངི་ལག་པ་ཙོགས་མཐོང་ང་ནོག་ཟེར་འདུག། ཅིག་ར་ལེ། སོ་རི་ཡན་ནི་ཟེར་འདུག། Looked at his hand. རི་ཡན་བོ་རང་ངི་ལག་པ་སྟན་ཅིག། ཅིག་ར། ཏེ་ཁོས་ཟེར་འདུག། It was similar to chinar leaf, Samina, Phuntsok, Muni's, Shamina and Sarla saw Rian talking to the tree. They also came near the tree. ཏེ་ནེ་རི་ཡན་བོ་ཧ་ལ་ཁོ་རང་ལག་པ་སྟན་ཅིག། ལྟ་ཅི་མ་ན་ཝ་ཙོགས་ཤིག་འདུག་ཧ་ལ་བསམ་སྟེ་རི་ཡ་ནི་བསམ་འདུག། དེ་ན་ཊའིམ་པེ་ཀ་ཡང་ཕྲུ་གུ་ཁ་ཅིག་ཡང་འདུག་ཀླ་སི་ན་ཨ་དར་བ་ཀི་ཕྲུ་གུ་གུན་ཁོང་ངི་མིང་གུན་ས་མི་ན་ཕུན་ཚོགས་མུ་ནི་ཤི་མུ་ཡང་སར་ལ་ཟེར་འདུག་ཧ་ལ་ལེ། ཁོང་གུན་ལ་རི་ཡན་བོ་ལྕང་མ་ནང་མཉམ་པོ་སྤེ་ར་བཏང་ལ་མཐོང་འདུག། ཡང་ཁོང་གུན་ནང་ལྕང་མའི་དུན་ལ་ཡོང་འདུག། ཁྲིག་ར། Samina, how tall are you? ཏེ་སི་ན་Samina also started asking. ཁྲིག་ར། ས་མི་ན་ཡང་དྲིས་རུག། ལྕང་མ་བོ་སྤེ་ར་བཏང་འདུག་ཧ་ལ་བསམ་སྟེ་ས་མི་ན་ཡང་དྲིས་རུག་གི། How tall are you? ཏེ་ནེ་རང་ཙམ་ཞིག་རིང་མོ་ཡོད་ཟེར་འདུག། ཅི་ནར། I am about 30 meters tall. Some are taller than me and some are shorter. ཏེ་ནེ་ཁོའི་འོ་ན་ལྕང་མ་བོའི་ཟེར་འདུག་གི་ང་30 meters tall, མི་ཊར་ཧ་ལ་མི་ཊར་30་ཊོལ་ཨིན་ཟེར་འདུག། ང་ཙམ་ཞིག་ངའི་ཧའིཊ་པོ་ཙམ་ཞིག་ཡོད་ཟེར་འདུག། མ་གར་ལྕང་མ་ཁ་ཅིག་ཡོད་ཀའོ་ངའི་སང་ཊོལ་ཨང་ཡོད། ལྕང་མ་ཁ་ཅིག་ཡོད་ཀའོ་ངའི་སང་ཤོརޓ་ཨང་ཡོད། ཐུང་ནང་ཡོད་ཟེར་འདུག། ཁྲིག་ར། Then ཕུན་ཚོགས། My grandfather told me that the chinar was found in every town and village of the valley. ཨ་ཆ་ཕུན་ཚོགས་ཟེར་འདུག། ཨ་ཆ་ངའི་མེ་མེ་ལེ་ཟེར་ར་རག་གི་ཅི་ནར་བོ་ཧ་ལ་ཨི་ཀ་ཤ་མིར་རི་ཝེ་ལི་ནང་ང་ཧར་གའོང་ཚང་མ་ནང་ཤ་ཧར་ཚང་མའི་ནང་མཐོང་ང་ནོག་ཧ་ལ་ཟེར་ཏེ་ཟེར་འདུག་ལོ། ཅི་ནར་རི་ཟེར་འདུག། Yes, I grow everywhere in Kashmir. ཏེ་ནེ་ཅི་ནར་རི་ཟེར་འདུག། Yes, ཧ་མཐོང་ང་ནོག། ང་ཧར་ཇ་ག་ཐོ་སྐྱེད་ལོ། ཁྲིག་ར། That means I grow in villages also, I grow in towns also. I grow everywhere in Kashmir. ཁྲིག་ར། ང་ཀ་ཤ་མིར་རི་ཧར་ཇ་ག་སྐྱེད་ལོ། མུ་ནིས། ད་མུ་ནིས་ཟེར་ཁན་ནི་ཕྲུ་གུ་བོའི། Please tell us how useful you are. The chinar smiled at the children. ཏེ་ནེ་མུ་ནིས་སི་ཧ་ལ་ཁོ་རང་ཡང་བསམ་པ་ཡོང་འདུག། ཨ་ཆ་ཤོད་དང་གི་རང་ཙམ་ཞིག་ཡུས་ཕུལ་ཨིན་ཧ་ལ། རང་ངི་ཅི་ཅི་ཡུ་ཟེས་བཏང་ངད་མི་གུན་ལ་ཙམ་ཞིག་ཀ་ཟུག་ཤིག་ཕན་ཐོགས་བཏང་ངད་ལོ། ཏེ་ནེ་ཅི་ནར་རི་ཟེར་འདུག། I am your friend. ང་རང་ངི་ཕྲེན་ཨིན་ལོ། I give you fresh air. ང་ཏང་ཚང་མ་རྒྱུས་ཨིན་ནོག། ང་ཏང་ལྕང་མའི་ཀ་ནེ་ཕྲེཤ་ཨེར་ཐོབ་བ་ནོག། Likewise, ན་ཙོགས་ལ་ཅི་ནར་ཊི་རི་ཟེར་འདུག་གི་ངའང་ཁྱེ་ཞ་གུན་ལ་ཕྲེཤ་ཨེར་བཏང་ངད་ལུང་སྤོ་ཧ་ལ་ཏ་ཟ་ཏ་ཟ་ལུང་སྤོ་བཏང་ངད་ལོ། My leaves gives you a cool shade. ཏེ་ངའི་ཧ་ལ་ལོ་མ་བོའི། My leaves give you a cool shade. ངའི་ལོ་མ་བོའི་ཁྱེ་ཞ་གུན་ལ་ཨི་ཟུག་ཧ་ལ་གྲིབ་སྐྱག་ཡ་ཧ་ལ་སིལ་གྲང་མོ་གྲང་མོ་བཏང་ནོག་ལོ། ང་ཏང་ཉི་མ་ཚན་ཏེ་ཡོད་ན། What we would like to do? ཧ་ལ་ང་ཏང་ཅི་ཅོ་ཉིན་འགྲོ་ཨ་རག་ལེ། ཀི་ང་ཏང་ལྕང་སིལ་ཇ་ཧ་ལ་ལྕང་མའི་སིལ་ཇ་སོང་སྟེ་འདུག་ཉིན་འགྲོ་ཨ་མེ་ར། ད་ཀི་ཅི་ཟེར་ན་ལྕང་མའི་ཧ་ལ་ལིབས་གུན་ནི་ང་ཏང་ཤེཌ་བཏང་འདུག། ཁྲིག་ར། ཏེ་ནེ་ I am home to many birds. ཏེ་ནེ་ང་ཅི་པ་མ་མང་པོ་ཞིག་གི་ཕིའ་ང་ནང་ཨིན་ལོ། ཀ་ཟུག་ཟེར་ཏེ་ནོག། ཅི་ཟེར་ན་ཅི་པ་མ་མང་པོ་ཞིག་ངའི་ཀ་འདུག་ག་ཟེར་ཏེ་ནོག། ཧ་ལ་ཚང་ཅོས་ཏེ། སོ་ང་ཅི་པ་ཚང་མའི་ཅི་པ་མང་པོ་ཞིག་གི་ང་ཁང་པ་ཨིན་ཟེར་ཏེ་ནོག། My roots, bark and leaves are used in making medicines. ཏེ་ནེ་ཁོའི་ཟེར་འདུག་གི་ངའི་རུཊས་པོ་ཧ་ལ་ངའི་པ་ཏག་པོ་ཧ་ལ་ལེ་ངའི་པ་ཏག་པོ་ལིབས་པོ་ངའི་ལོ་མ་གུན་ཡང་འོ་ཏེ་ཚང་མ་ཅི་ཕིའ་ཡུས་ཅོ་བརཀ་གུན་ཧ་ལ་པགས་པ་གུན་ཅི་ཕིའ་ཡུས་ཅོ་རུག་ལོ། མེ་ཌི་སིནས་ཅོ་ཅེས་སི་ཕིའ་མེ་ཌི་སིནས་མང་པོ་ཞིག་སྨན་མང་པོ་ཞིག་ཅོ་ལ་ཡུས་ཅོ་ནོག་ལོ། But it is sad that I have lost my fellow chinar trees. ད་ཅི་ནར་ཊི་རི་ཨི་བོའི་ཀ་མ་ནེ་སེཌ་ཅིག་སོང་སྟེ་དུ་ཁི་ཞིག་སོང་སྟེ་ཧ་ལ་ཁོ་མ་ནེ་སེམས་པ་ཧ་ལ་པད་ཨི་ཟུག་ཞིག་སོང་སྟེ་ཁོའི་དུ་ཁི་ཞིག་སོང་སྟེ་ཁོའི་ཟེར་འདུག་གི་མར་ང་མ་དུག་པོ་དུ་ཁི་རག་ཅི་ཟེར་ན་ངའི་ཁྲོ་པ་ལྕང་མ་མང་པོ་ཞིག་ཧ་ལ་མེད་ཁན་སོང་ལོ། ཁྲིག་ར་ལེ། ང་མ་ཁྲོ་པ་མང་པོ་ཞིག་ང་མེད་ཁན་སོང་ཟེར་ཏེ་ནོག། ཤི་མུ། How did it happen? ཏེ་ནེ་ཤི་མི་དྲིས་རག་གི་ཧ་ཀ་ཟུག་ག་སོང་ཟེར་ཏེ་དྲིས་རག་ཧ་ལ། His eyes filled with tears, he sighed. ཁྲིག་ར་ལེ། ཁོ་ཨིན་ཕེཀཊ་ཁོ་མཆི་མ་ཁོ་རང་ཡོང་གི་སོང་སྟེ་ཧ་ལ་ཁོ་ཧའི་ཀ་ཟུག་ཤེས་སོང་ཟེར་ཏེ་དྲིས་ཀྱག། ཏེ་ནེ་ཅི་ནར་རི་ཟེར་ཀྱག། Because people do not care about us. Our branches are cut. We are uprooted. So our number is decreasing day by day. ཅི་ཕིའ་ཟེར་ན་མི་གུན་ནི་ང་ཡ་ཀ་དར་ཁོ་རང་ཅོ་མི་རུག། ཁྲིག་ར་ལེ། ང་ཡ་ཀེར་ཅོ་མི་རུག། ང་ཡ་ཀ་དར་ཅོ་མི་རུག། Our branches are cut. ང་ཡ་ཡལ་ག་ཚང་མ་བཅད་དེ་ཕང་འདུག། We are uprooted. ང་ཡ་པད་རུཊས་ནེ་ཡལ་ག་ཨེ་ཅི་ཟེར་ནོག་པ་ཏག་ནེ་པད་ཕིངས་བཏང་འདུག། ཁྲིག་ར། Okay, so our number is decreasing day by day. ཏེ་ནེ་ཞག་པ་ཞག་ང་ཡ་ཨི་ལྕང་མ་ཚང་མ་ཉུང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 ་ཆེན་ཆ་རུག། ཌི་ཀྲིས་ཟེར་ན་ཉུང་ཆ་ཅེས། ཞག་པ་ཞག་ཉུང་ཆེན་ཆ་རུག་ཟེར་ནོག། ཏེ་ནེ་ཡང་ཕྲུ་གུ་ཞིག་དུག་ལེ་སར་ལ་ཟེར་ཅིག། སར་ལེ་བྲིས་རུག། Dear Chinar, my grandmother told me that in winter the chinar leaves help us stay warm. How can that be? ཏེ་ནེ་སར་ལ་ཡང་ཀུ་ཨེས་ཅན་ཅིག་དུག། ཨ་ཆ་ཅི་ནར། ངའེ་ཨ་བི་ལེ་ཟེར་ར་རག་གི་དགུན་ལ་ཅི་ནར་རི་ལོ་མ་བེ་ཇེས་ཏེ་ང་ཡ་དྲོན་མོ་ཡོང་ང་ནོག་ཟེར་ཏེ་ཟེར་ར་རག་ལོ། ཨ་ཆ་ཏེ་བོ་ཀོག་ཤི་ཡ་ཡོང་ངད་པིན་ཧེ་ཟེར་ཏེ་ཁོའེ་དྲིས་ཏེ་ནོག། ཅི་ནར་རི་ཟེར་དུག། In autumn, my leaves dry up and fall onto the ground. ཏེ་ནེ་ཨོ་ཊམ་མི་ནང་ང་ང་དང་ཚང་མ་གྱུས་སེ་ནོག་གི་སི་ཟན་བཞི་ཡོང་ནོག་ཧ་ལ། སྤྲིང་, ཝིན་ཊར, ཨོ་ཊམ, ས་མར་ཟེར་ཏེ་ཧ་ལ་ལེ། ཏེ་ནེ་ཨོ་ཊམ་བོ་ཀའོ་སྟོན་བོ་ནོག་ཧ་ལ། སྟོན་ལ་ལྕང་མ་གུན་ནི་ཀ་ནེ་ལོ་མ་གུན་བབས་ས་ནོག་ཧ་ལ་ཕྲུ་གུ་གུན། སོ་ཏེ་ན་ཙོགས་ལ་ཅི་ནར་རི་ཀ་ནེ་ཡང་ལོ་མ་བོ་བབས་སད་ཡང་གྲའུནཌ་ཀ་ཆའད་ལོ། གྲའུནཌ་ཀ་བབས་སད་ལོ། People collect them and burn them to make charcoal. ཏེ་ནེ་མི་གུན་ནི་ཏེ་ལོ་མ་བོ་ཧ་ལ་མེ་ཡ་ཏུག་ག་ནོག། ཏེ་ནེ་ཏེ་བོ་སོལ་ལ་གྱུར་ཅུག་ག་ནོག་ཧ་ལ། ཀ་བོའེ་དྲོན་མོ་ཡོང་ཅུག་ག་ཁྲིག་ར་ལེ། This charcoal is used for kangri. ཁྲིག་ར། ཏ་ཨིན་ན་ང་ཏང་ཨི་ཅར་ཀོལ་བོ་ཀང་རི་ཕི་ཡ་ཡུས་ཅོ་ཨད་ལོ། ཨིན་ན་ཀང་གིར་བྲིས་ཏེ་དུག། ཨིན་ན་ཟུག་ང་ཚོར་ཅེས་ལ་ཀང་རི་ཟེར་དུག་པིན་ཧ་ལ་ལེ། སོ་ཨི་ཟུག་པོ་ཅར་ཀོལ་བོ་ཀང་རི་ཙོགས་ལ་ཡུས་ཅོ་ཨད་ལོ། ཀང་རི་ཟེར་ན་ཅི་ཀོག་ཤིག་ཟེར་ནོག་ཕྲུ་གུ་གུན། ཇེ་སེ་ཀི་ཁོང་ནི་ཧ་ལ་ཀ་ཤི་མི་རི་གུན་ནི་ཡུས་ཅོ་ཨ་ནོག། ཨི་བོ་ཝིན་ཊར་ལ་དགུན་ལ་ཁོང་ནི་ཟུགས་པོ་བོ་ཧིཊ་ཨབ་ཆ་ཅོ་ཨ་ལ་དྲོན་མོ་ཆ་ཅོ་ཨ་ལ། ཨི་བོ་ཨར་ཐན་པོཊ་ཅིག་ཨིན་ནོག་ཀའོ་ཀག་ཙེ་ནང་ཉམ་པོ་ཅོས་ཏེ་ཡོང་ང་ནོག་ཁྲིག་ར་ལེ། ཏེ་བོ་སོག་མའེ་བཱས་ཀེཊ་ཅིག་གི་ནང་གྱངས་ཏེ་ཏེ་ནེ་མི་གུན་ནི་ཁོ་རང་ཕི་རེན་གོ་ན་མི་རོ་ལེ། འོ་ཏེ་ཕི་རེན་ནི་ཡོག་པེ་ཀ་ཏང་སྟེ་རང་ན་རང་དྲོན་མོ་ཡོང་ཅུག་ཅེས་ལ་ཁོ་ནི་ཡུ་ཞུ་ལི་ཁུར་ར་ནོག་ཁྲིག་ར། སོ་འོ་ཙོགས་ཤིག་ཡུས་ཅོ་ཨད་ལོ་ལོ་མ་བོ་ཁྲིག་ར་ལེ། Chinar told the students that it was the time for him to take a nap. ཏེ་ནེ་ཅི་ནར་རི་ཕྲུ་གུ་གུན་ལ་ཟེརས་ཀི་ད་ང་ནེབ་ཅིག་ནེ་ན་ཆ་གོ་ཤེས་རག་ཧེ། ནེབ་ཟེར་ན་སྨོལ་སི་ལིབ་ཅིག་ཟེར་ནོག་ཧ་ལ། ཉིད་ཉུང་ཅིག་ཏང་ཅེས་ང་ཏང་ཌེ་ཊའིམ་མེ་ཀ་ཉི་མའེ་ཊའིམ་མེ་ཀ་ཉིད་ཉུང་ཅིག་ཏང་མེད་ད་ཟུགས་པོ་རེསཊ་ཐོབ་ཅེས་སི་ཕི་ཡ། འོ་ཏེ་བོ་ལ་ང་ཏང་ནེབ་ཟེར་ནོག། ཀམ་པི་ལིཊ་སི་ལིབ་པོ་མན་པ་ཉིད་ཉུང་ཅིག་ཏང་ཅེས་པོ་ལ་ཁྲིག་ར་ནེབ་ཟེར་ནོག་ཕྲུ་གུ་གུན། He closed his eyes. ཏེ་ནེ་ཁོ་ཁོ་རང་མིག་པོ་བཀབས། The students stood up to leave. ཏེ་ནེ་ཕྲུ་གུ་གུན་ལངས་ཧ་ལ་ཆ་ཅེས་སི་ཕི་ཡ། They became happy and walked back to their classroom. ཏེ་ནེ་ཁོང་གུན་སྐྱིད་པོ་ཚོར་ཧ་ལ། སྐྱིད་པོ་ཚོར་ཏེ་ཁོ་ཁོ་རང་གུན་ཀླཱས་རུམ་མ་ལོགས་ཏེ་སོང་ཧ་ལ་ལེ། སོ་ཨི་ལེ་སན་བེ་ཀ་ནེ་ང་ཏང་མི་འདྲ་མི་འདྲ་སྦྱང་ཅེས་ལ་ཐོབ། ཀི་ཅི་ནར་ཊི་རི་ཀའུག་ཤིག་ཨིན་ཟེར་ཁན་བོ་པ་ཏ་སོང་ཧ་ལ་ལེ། ཅི་ནར་ཊི་རི་ཀ་ནེ་ང་ཏང་ཅི་ཐོབ་བ་ཟེར་ཁན་བོ་གྱུས་སོང་ཧ་ལ་ཕྲུ་གུ་གུན། ཅི་ནར་ཊི་རི་བོ་ཀ་ཙམ་ཞིག་ཆེན་ཧའིཊ་ཀ་ཙམ་ཞིག་ཡོད། ཁོའི་ལོ་མ་བོ་ཀའུག་ཤིག་ཐོང་ང་ཐ་ལ། ཡང་ཁོའི་ཀ་ནེ་ང་ཏང་ཅི་ཅི་ཕན་ཐོགས་ཐོབ་དུག། ཡང་ཅི་ནར་ཊི་རི་ཡ་ཀ་ཤི་མིར་རི་ནང་ང་ཅི་ཅི་ཁོའི་མིང་བོ་ཅི་དུག་ཟེར་ཁན་ཚང་མ་ཉེ་ཞ་གུན་ལ་གྱུས་སོང་ཧ་ལ་ལེ། ཨི་ཚང་མ་ཉེ་ཞ་ཨི་ཟུག་ལྡེ་མོ་ཅོས་ཏེ་ཡང་གོ་མ་ནེ་སིལ་ལ་ཛད་ཧ་ལ་ཨི་བོ་ཧ་གོ་ཅུག་ག་ཛད། ཏེ་སྟིང་ནེ་ང་ཏང་ཨི་ཅེབ་ཊར་རི་ནང་ང་ཡང་ཨོབ་ཇེཀ་ཊིབ་ལར་ནིང་ཞིག་དུག་ལེ། ཀའོ་གྲ་མར་པཱརޓ་ཅིག་དུག་ལེ། ཀའོ་ང་ཏང་པྲི་པོ་ཟི་ཤན་ཟེར་ཧ་ལ། པྲི་པོ་ཟི་ཤན་ང་ཏང་སིལ་ཅེས་ལ་དུག་ཨིན་ན་ཁག་ཉུང་ཅིག་ཧ་ལ་ལེ། སོ་པྲི་པོ་ཟི་ཤན་ཟེར་ན་ཅི་ཟེར་ཕྲུ་གུ་གུན། Words that tells us about the position of an object with respect to some other object. ཅ་ལག་ཅིག་གི་པོ་ཟི་ཤན་གྱི་སྐོར་ལ་ཤད་ད་ན་གལ་ཡང་ཅ་ལག་ཅིག་ག་སྤེས་ཏེ་ཡང་ཅ་ལག་ཅིག་ག་ལྟས་ཏེ་ཅ་ལག་ཅིག་གི་པོ་ཟི་ཤན་ཅིག་ཤད་ད་ན་ཏེ་བོ་ང་ཏང་ཅི་ཟེར་ཨིན། པྲི་པོ་ཟི་ཤན་ཟེར། ཇེ་སེ་ཀི་ཊེ་བལ་ལི་ཁེ་ཏོག་པོ་ནེ་བུག་ཅིག་བོར་ཏེ་ཡོད་ན། The book is on the table. ཊེ་བལ་ལི་ཁེ་ཏོག་ག་ཁྲིག་ར། That means on བོ་པྲི་པོ་ཟི་ཤན་ཨིན་ནོག། ཁྲིག་ར་ཕྲུ་གུ་གུན། That means པྲི་པོ་ཟི་ཤན་ཧ་གོ་ཧ་ལ་ལེ། ཅ་ལག་ཅིག་གི་པོ་ཟི་ཤན་བོ་པ་ཏ་ཝརཌ་ཅིག་ཞགས་ཏེ་ཅ་ལག་ཅིག་པོ་ཟི་ཤན་བོ་ཤད་ད་ནོག། ཏེ་བོ་ལ་ང་ཏང་པྲི་པོ་ཟི་ཤན་ཟེར་ནོག། ཨེག་ཛམ་པལ་ཨིན་ན་ཨེག་ཛམ་པལ་ཁ་ཅིག་གི་བྲིས་ཏེ་ཡོད། The ball is on the chair. ཨི་ཀ་ནེ་ཅེར་ཞིག་ཅོས་ཏེ་དུག་ལེ། སོ་འོ་ཏེ་བོའི་ཁ་ཐོག་པེ་ཀ་བོལ་ཞིག་བོར་ཏེ་དུག་ཧ་ལ་ཕྲུ་གུ་གུན། སོ་ཉེ་ཞ་གུན་ལ་ཅི་གྱུས་སྐྱོད་དུག་ཨི་བོའི་ཀ་ནེ་ཀི་བོལ་བོ་ཅེར་རི་ཁ་ཐོག་པོ་ནེ་བོར་ཏེ་དུག། The ball is on the chair. ཁ་ཐོག་པོ་ཅི་ཟེར་ཨིན་ཕྲུ་གུ་གུན། ཨོན་ཟེར་ཨིན། ཁྲིག་ར། The ball is on the chair. སོ་ཨི་རེཌ་ནང་བྲི་ཁན་བོ་པྲི་པོ་ཟི་ཤན་ཨིན་ནོག་ཕྲུ་གུ་གུན། ཁྲིག་ར། ཨི་བོའི་ཨོན་བོའི་ཡུ་ཤད་དེ་ནོག་ཀི་ཨི་བོལ་ལི་པོ་ཟི་ཤན་བོ་ཅེར་རི་ཧི་སབ་སེ་ཨི་བོལ་ལི་པོ་ཟི་ཤན་བོ་ཤད་དེ་ནོག། ཁྲིག་ར། ཏེ་བོ་ང་ཏང་པྲི་པོ་ཟི་ཤན་ཟེར། On is the preposition in this sentence. So the next sentence is, the books are under the table. Here is a table. ཧ་ལ་ཊེ་བལ་ཞིག་དུག་ལེ། ཏེ་བོའི་ཡོག་པེ་ཀ་བུགས་ཞིག་དུག། དུག་ལེ། སོ་ཨི་བོའི་ཡོག་ག་ ཧ་ལ། ཊེ་བལ་ལི་ཡོག་ག་ཟེར་པ་ཡོག་པོ་ཨན་ཌར་ཟེར་ནོག། The books are under the table. ཊེ་བལ་ལི་ཡོག་ནེ་འདུག། So again, under is the preposition here in this sentence. ཊིག་ར་ལེ། Next sentence is, the keys are in the box. Keys means ཅ་བི་ཧ་ལ། བོགས་ཤིག་འདུག་ལེ། ཏེ་བོགས་སི་ནང་ཁུག་པོ་ནེ་ཅི་འདུག་ཕྲུ་གུ་གུན། ཀིས་གུན་འདུག། So in ནང་ཁུག་ཟེར་ཅེས་པོ་ལ་ཧ་ལ། ནང་ཁུག་ང་ཏང་ཨིན་ཟེར་ནོག། So in is the preposition in this sentence. Then ཨི་ཀ་ནེ་ཡང་པིག་ཅར་ཞིག་ཌྲོ་ཅོས་འདུག། ཨི་སེན་ཊེན་སི་པོ་ང་ཏང་སིལ་ལེན་ལེ། The cat is near the fire. ཀེཊ་ཅིག་འདུག་ལེ། བི་ལ་ཞིག། ཕ་ཡར་ཟེར་ན་མེ། ཧ་ལ། ཨི་ཀ་ནེ་མེ་ཞིག་བཏང་སྟེ་འདུག་ལེ། ཨི་མེ་བོའི་མདུན་ལ་བི་ལ་བོ་འདུག་ལོ། So near. ནིయར་བོ་ང་ཏང་ཨི་པྲི་པོ་ཟི་ཤན་ཨིན་ནོག་ཕྲུ་གུ་གུན། ནིయར་བོ་ཡུས་ཏང་ཏེ་ནོག་ཀི་ཀེཊ་པོ་ཟི་ཤན་བོ་ཕ་ཡར་རི་ཧི་སབ་སེ་ཀེཊ་པོ་ཟི་ཤན་བོ་ཅི་འདུག། ཀེཊ་པོ་ཕ་ཡར་རི་མདུན་ལ་འདུག། So near is the preposition here in this sentence. ཊིག་ར་ལེ། So next one is, let us go inside the house. So here is a house. ཨིན་ན་ཁང་པ་ཞིག་འདུག་ལེ། ཏེ་ཨི་ཀ་ནེ་ཕྲུ་གུ་གཉིས་འདུག་ཧ་ལ། ཡ་མི་གཉིས་འདུག། ཅི་ཟེར་ན། Let us go inside the house. ཁོང་ངི་ཟེར་འདུག་ཅིག་ན་ཅིག་ག་ང་ཏང་ཁང་པའི་ནང་ཁུག་ག་ཆེན། Inside means ནང་ཁུག། ཊིག་ར། Inside the house means ང་ཏང་ཁང་པའི་ནང་ཁུག་ག་ཆེན་ཟེར་ཏེ་ནོག། So inside is the preposition. ཡུ་ཨིན་སའིཌ་པོ་པྲི་པོ་ཟི་ཤན་ཨིན་ནོག། ཀི་ཨི་ཟུག་ཁོའི་པོ་ཟི་ཤན་པོ་ཤད་འདུག་ཧ་ལ་ལེ། ཡ་ད་ང་ཏང་ལཱསྚ་སེན་ཊེན་སི་པོ། The children are playing outside. ཊིག་ར་ལེ། That means ཕྲུ་གུ་གུན་ཕི་ལོག་ག་ཡང་སྤར་རྩེ་རུག། ཕྲུ་གུ་གུན་ཡང་སྤར་རྩེ་རུག། ལེ་ཀིན་ཀ་རུག། ཕི་ལོག་ག། Outside means ཅི་ཏོང་ཞིག་ཁང་པ་ཞིག་གི་ཕི་ལོག་ག་ཧ་ལ། ནང་ཞིག་ག་མི་རུག་པ། Outside means ཕི་ལོག་ཅེས་ཟེར་མ་ནོག། So ཕི་ལོག་ཅིག་ག་ཡང་སྤར་རྩེ་རུག། ཊིག་ར་ལེ། So outside is the preposition here in this sentence. ཨི་སེན་ཊེན་སི་པོའི་ནང་པྲི་པོ་ཟི་ཤན་བོ་ཨའུཊ་སའིཌ་ཨིན་ནོག། So on ཟེར་ཙོགས་པྲི་པོ་ཟི་ཤན་གུན་ཀ་བོ་ནོག་ཟེར་ན། On, under, in, near, inside, outside. ཀ་བོ་ང་ཏང་ཡུ་ཞུ་ལི་ང་ཏང་སྤེ་ར་བཏང་ནོག་པ། སྤེ་ར་བཏང་ས་ཡུས་ཅོ་ནོག་པ། འོ་ཏེ་གུན་ལ་ང་ཏང་པྲི་པོ་ཟི་ཤན་ཟེར་ནོག། ཀ་བོ་གུན་ནི་ཅ་ལག་ཅིག་གི་པོ་ཟི་ཤན་བོ་ཤད་དད། ཊིག་ར་ལེ། ཉེ་ཞ་ཚང་མ་ལ་ཧ་གོ་སྟེ་ཡོད་འགྲོ། ཡ་ཅི་པྲོབ་ལེམ་ཅིག་ཆ་ན་ཨི་ལེ་སན་ནི་རི་ལེ་ཊེཌ་ཉེ་ཞ་ང་ཀོལ་ཅོ་ན་འགྲིག། ངའི་ནམ་བར་རི་ཀ། Thank you so much.